ནང་ང་ཕྱི་ཟླ་ཕེབ་ར་རི་ཚེས་7ནི་ཞག་ག་སྒྲོལ་མ་འབུམ་ཐེར་ཐེངས་19པ་བཞེངས་གྲུབ་མཛད་དེན་ཞུ་དུག། གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་རང་སྐྱོང་ཚོགས་པ་ལའི་སྡེ་དཔོན་ནི་དེ་རིང་བའི་པཱས་སི་རྒྱ་ལམ་ཀུན་གསར་བཞེངས་ཅོ་ཅེས་དང་འབྲེལ་ཏེ་གྲོས་བསྡུར་མཛད་ཅེས་ལ་འབྲེལ་ཡོད་དཔོན་པོ་ཀུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ནི་དེ་རིང་ཟོ་ཇི་ལའི་གཟིགས་སྐོར་མཛད་དེ་ཁ་འཕང་ཅེས་སི་ལས་ཚེར་ཀུན་ནི་གཟིགས་རྟོག་མཛད་དེ་ནོག། ཡང་ལེ་དང་ཀར་གིལ་ལི་ལོ་འཁོར་རི་དུས་མཆོད་མདོས་མོ་ཆེ་དེ་རིང་དང་ཐོན་ཏེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་རང་སྐྱོང་ཚོགས་པ་ལའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་ཀའུན་སིལ་སེ་ཀྲེ་ཊི་རེ་ཊི་ཀ་བའི་པཱས་རོཌ་ཀུན་གསར་བཞེངས་ཅོ་ཅེས་དང་འབྲེལ་ཏེ་འབྲེལ་ཡོད་དཔོན་པོ་ཀུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་ནང་ང་སྡེ་དཔོན་ནི་འི་ཡར་རྒྱས་སི་འཆར་གཞི་དུས་ཚད་བོར་ཏེ་ཡོད་མཁན་ནང་ལོགས་ཀ་སྒྲུབ་བཅུག་དགོས་མོལ་ཏེ་བསླབ་བྱ་སལ་ལ་མཛད་དེ་ནོག། ཚོགས་པའི་ནང་ང་སྡེ་དཔོན་གཞོན་པ་འཛིན་སྐྱོང་ལྷན་རྒྱས་རྫོང་དཔོན་PWD ཅིཕ་ཨིན་ཇི་ནི་ཡར་ཧེ་མང་དང་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་ཐུགས་ས་མཛད་དེ་ནོག། གཤམ་ཡུལ་ལྗོངས་སི་ལ་དྭགས་ནང་པའི་ཚོགས་འདུའི་ཁྲི་པ་ཚེ་དབང་ནོར་བུ་དབུ་མཛད་དེ་ཐུགས་སྡེ་ཞིག་དེ་རིང་ཀའུན་སིལ་སེ་ཀྲེ་ཊི་རེ་ཊི་ཀ་ལ་དྭགས་རང་སྐྱོང་ཚོགས་པ་ལའི་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་ནོག། འི་དུས་ཐུགས་སྡེ་ད་ལོ་དབྱར་རི་ནམ་ཟླའི་ནང་ང་འབྲི་གུང་བསྟན་པའི་མངའ་བདག་སྐྱབས་མགོན་ཆེ་ཚང་རིན་པོ་ཆེ་དཔལ་བཟང་པོ་མཆོག་གཤམ་མི་གཟིགས་སྐོར་རི་སང་སྔོན་ལ་ཟེར་ཐང་ངི་ཀ་གསར་བཞེངས་ཡར་རྒྱས་སི་ལས་འགྲུལ་ལིན་ཡོད་མཁན་ནི་སྐོར་ཀུན་སྡེ་དཔོན་ལ་ཤད་ད་མཛད་དེ་ནོག། འི་དུས་གཤམ་ཡུལ་ལྗོངས་སི་ནང་པའི་ཚོགས་འདུའི་འཐུས་མི་ཀུན་ནི་རང་སྐྱོང་ཚོགས་པའི་སྡེ་དཔོན་ནི་དབུ་མཛད་དེ་ཟེར་ཐང་ངི་ཀ་རང་སྐྱོང་ཚོགས་པའི་ཕྱོགས་ནས་གསར་བཞེངས་ཡར་རྒྱས་སི་ལས་ཀུན་དུས་ཚད་ཉུང་ངུན་ཞིག་གི་ནང་ང་སྒྲུབ་བཅུག་སྟེ་དད་ལྡན་མི་མང་ཀུན་ལ་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གི་གསུང་ཆོས་ཟབ་མོ་བཀའ་དྲིན་སྐྱང་ང་མཛད་བཅུག་ཅེས་དང་སྐུ་མདུན་གཤམ་མ་གདན་ཆགས་ཀ་མཛད་ཅེས་པའི་ཀ་ཐད་པོ་སྔོན་བཅུག་ག་མཛད་ཏོག། འི་དུས་ཐུགས་སྡེ་གཤམ་ཡུལ་ལྗོངས་སི་ནང་ང་སྐོར་གཡེང་ལ་ཡར་སྐྱེད་བཏང་ཅེས་དང་གཞན་དོན་ས་ཀུན་ནི་སྐོར་ལའང་སྡེ་དཔོན་དང་མཉམ་པོ་གསུང་གྲོས་མཛད་དེ་ནོག། ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོན་ནི་དབུ་མཛད་དེ་འཛིན་སྐྱོང་ཟ་ཀིར་ཧུ་སེན་སྤྱི་འཐུས་ལྷན་རྒྱས་བོར་ཌར་རོཌ་ཨོར་ག་ནའི་ཟེ་ཤན་དང་གཞུང་རྩིས་གྲ་སྒྲིག་པའི་དཔོན་པོ་ཀུན་ནི་སྡེ་ཞིག་ཟོ་ཇི་ལའི་གཟིགས་སྐོར་མཛད་དེ་ཁ་འཕང་ཅེས་སི་ལས་ཚེར་ཧྲུལ་ལིན་ཡོད་མཁན་ལ་གཟིགས་རྟོག་མཛད་དེ་ནོག། बार फरवरी में भी जोजिला खोलने की कोशिश, यानी मेरे ख्याल में ये जिंदगी में पहली बार, हमारे हिस्ट्री में पहली बार है। और हम जाके आज यहाँ ज़ीरो पॉइंट तक गए, तो ज़ीरो पॉइंट के बाद हमने देखा हवा बहुत चल रही है, तो हवा की वजह से सड़कें पूरे भरी पड़ी है, प्लस एवलांच भी कुछ जगह पे आए हैं। हमारे जो बीआरओ है, विजय है, हमारे गरीफ वाले हैं या उस साइड से बिकन वाले हैं, हमारे यहाँ से पुलिस वाले, द्रास के एडमिनिस्ट्रेशन, एसडीएम साहब की सरबराही में हमारे मैकेनिकल वाले, जो जितने भी लोग इसमें इन्वॉल्व है, एक तो हम सब उनके आभारी हैं कि ये लोग इतना मेहनत करके, आज हमने खुद सिचुएशन देखा कि कितना हार्श, बहुत harsh climatic condition में भी ये हमारे लोगों की सेवा के लिए काम कर रहे हैं। और हम चाहते थे कि जोजिला को खुला रखने से दो चीज़ होगा, एक तो हमारे मॉरल बूस्ट रहेंगे लोगों में, जो भी मतलब चाहे सब्जी की सूरत में हो, चाहे बाकी एसेंशियल कमोडिटीज़ की सूरत में हो, या लोगों का आना जाना जाए का हो, उसके लिए पहली बार हमने कोशिश किया है, जिसमें हमारे ऑनरेबल एलजी साहब जो है वो बहुत पर्टिकुलर है। उनके उसमें मैं उनको बहुत शुक्रिया अदा करना चाहता हूँ। ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་དེ་རིང་ལོག་ས་བྷའི་ནང་ང་སྲོལ་རྒྱུན་ནི་གྲངས་ཉུང་མི་རིགས་སི་སྐོར་རི་བློན་པོ་སིམ་རི་ཏི་ཟུ་བན་ཨི་ར་ནི་ཡ་སྲོལ་རྒྱུན་ནི་ཕྱོགས་ནས་སྤྱི་ཚོགས་སི་ནང་ང་གཟུགས་གཞི་ཐོག་ནས་དཀའ་ལས་ཡོད་མཁན་བུ་མོ་དང་དགུང་ལོ་སྐྱོད་མཁན་གུན་ནི་ཕིའ་ཧ་ཇི་གནས་མཇལ་མཛད་ཅེས་སི་སྐབས་མང་ང་སལ་ཅེས་སི་ཐོག་ག་ལས་ཚེར་ཧྲུལ་མཁན་དང་གཞུང་ངི་ཕྱོགས་ནས་ཧ་ཇི་གནས་མཇལ་ལ་སྐྱོད་མཁན་དད་ལྡན་པ་གུན་ལ་སའུ་ཏི་ཨ་ར་བི་ཡའི་ནང་ང་ཁམས་བདེ་ཞབས་ཏོག་དང་ཧ་ཇི་གནས་མཇལ་ལི་རིང་ལ་བུ་མོ་གུན་ནི་དཀའ་ལས་སེལ་ཐབས་སི་ཕིའ་གཞུང་ངི་དམིགས་བསལ་ལི་ཐེ་གཏོགས་ཅི་སལ་ལེན་ཡོད་ མོལ་ཏེ་དྲི་བ་དྲིས་མཛད་མཁན་བོ་ལན་སལ་ལིན་ཞིག། གཞུང་ངི་ཕྱོགས་ནེ་ཧ་ཇི་གནས་མཇལ་ལ་སྐྱོད་མཁན་གུན་ནི་ཕིའ་གྲ་སྒྲིག་གུན་བདེ་མོ་ཅོ་ཅེས་སི་ཐོག་ག་ཆད་མེད་ལ་འབད་བརྩོན་ཅོ་ཨིན་ཡོད། ཡང་འི་དམིགས་ཡུལ་བོ་འདྲན་འདྲ་འགྲུབ་ཅུག་ཅེས་སི་ཐོག་ག་ཕྱི་ལོ་2023འི་ཧ་ཇི་གནས་མཇལ་ཅོ་ཅེས་སི་ཚིར་ཀའི་ནང་ང་འགྱུར་བ་ཆེན་མོ་ཁྱོངས་ཏེ་ཨིན་ནོག་མོལ་ཏེ་ཤད་ད་མཛད་དེ་ནོག། ཀ་ཁྲོ་VIP་ཀོ་ཊ་མེད་མཁན་ཅོ་ཅེས། བུ་མོ་གུན་མེ་ཧ་རམ་ཀེ་ཊ་གོ་རི་མེད་པ་ཧ་ཇི་གནས་མཇལ་ལ་སྐྱོད་ཉན་ཅེས། གནས་མཇལ་པ་གུན་ནི་མེ་ཌི་ཀལ་སི་ཀི་རི་ནིང་དང་ཝེག་སི་ནེ་ཤན་ནི་ཕིའ་རྐྱང་བདག་ཁམས་བདེ་དང་ནང་ཚང་ཕན་བདེ་ལོན་ཁུངས་དང་མཉམ་པོ་འབྲེལ་ཅོ་ཐུབ་ཅེས་ཏེ་དེ་གཞན་ཡང་ལས་སྲོལ་མང་པོ་ཞིག་ཧྲུལ་ལེ་ཡོད་མཁན་ནི་སྐོར་ལ་གཙོ་གཞུང་ངི་བློན་པོ་སིམ་རི་ཏི་ཨི་ར་ནི་ཤད་ད་མཛད་དེ་ནོག། འི་བོ་མན་པ་2023འི་ཧ་ཇི་གནས་མཇལ་ལི་རིང་ལ་བུ་མོ་གཟུགས་གཞི་ཐོག་ནེ་དཀའ་ལས་ཡོད་མཁན་དང་དགུང་ལོ་སྐྱོད་མཁན་གནས་མཇལ་པ་གུན་ནི་ཕིའ་2023འི་ཧ་ཇི་ཐབས་ཇུས་ནང་བཞིན་དམིགས་བསལ་ལི་ནང་ང་སྐྱར་ཏེ་སལ་ཏེ་ཡོད་དེ་ནོག། ལ་དྭགས་དབུས་གཞུང་མངའ་སྡེའི་སྐོར་གཡེང་སི་སྐོར་རི་ངེས་སྟོན་པ་ཀུན་མཛེས་བཟང་མོས་དེ་རིང་མུམ་བའི་ནང་ང་ཨེ་ནུ་ཝལ་ཨའུཊ་བའུནཌ་ཊེ་ར་ཝེལ་མཱརཊ་2024་ལ་དྭགས་པེ་ཝི་ལི་ཡན་འགོ་འཛུགས་རྟེན་འབྲེལ་མཛད་དེ་ཨིན་ནོག། འི་ཞག་གསུམ་མི་ཨེ་ནུ་ཝལ་ཨའུཊ་བའུནཌ་ཊེ་ར་ཝེལ་མཱརཊ་མུམ་བའི་ཇིའོ་ཝརལཌ་ཀོན་ཝེན་ཤན་སེན་ཊར་རི་ཀ་དེ་རིང་ནེ་ཕར་ལ་འགོ་འཛུགས་སོང་སྟེ་ཨིན་ནོག། དེ་རིང་ལ་དྭགས་པེ་ཝི་ལི་ཡན་ནི་ཞག་དང་པོའི་ཞག་ག་སྐོར་གཡེང་དང་སྐོར་གཡེང་པ་གྲངས་མང་ཞིག་སྐྱོད་དེ་ལ་དྭགས་ཡུལ་ལྗོངས་སི་སྐོར་གཡེང་སི་གནས་ས་སོ་སོའི་སྐོར་ལ་རྒྱུས་ཞུ་བ་མཛད་དེ་ཨིན་ནོག། འི་ཨེ་ནུ་ཝལ་ཨའུཊ་བའུནཌ་ཊེ་ར་ཝེལ་མཱརཊ་རི་ནང་ང་གླེ་དང་ཀར་གིལ་རྫོང་ངི་འགྲེམས་སྟོན་པ་30་ཐེ་ཏེ་ལ་དྭགས་སི་སྐོར་གཡེང་ལས་ཁུངས་སི་འཐུས་མི་གུན་འཐུས་ས་མཛད་དེ་ལ་དྭགས་ཡུལ་ལྗོངས་སི་སྐོར་གཡེང་སི་གནས་ས་མིང་ཅན་གུན་ཁྱབ་སྤེལ་མཛད་དེ་ཞིག་དང་ཨིན་ནོག། འི་དུས་ཨོལ་ཀར་གིལ་ཊེ་ར་ཝེལ་ཊེ་རེཌ་ཨེ་སོ་སི་ཨེ་ཤན་ནི་ཁྲི་པ་མུ་ཧམ་མད་ཨ་ལི་རང་ཡུལ་ལི་མུམ་བའི་ནང་ང་འི་ཙོགས་སི་ཨའུཊ་བའུནཌ་ཊེ་ར་ཝེལ་མཱརཊ་ཏེ་གྲ་སྒྲིག་མཛད་ཅེས་པོ་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤྲ་དང་སྐོར་གཡེང་ལས་ཁག་གི་དྲུང་ཆེ་ཀ་ཅོ་མེ་བུབ་ཨ་ལི་ཁཱན་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དུག། Trans-Himalayan Social Service Organization ལུ་ཀིལ་ཁང་ཚན་ནི་ཕྱོགས་ནེ་གྲ་སྒྲིག་མཛད་དེ་འཛིན་གྲྭ་དྲུག་པ་ནེ་དགུ་པ་ཚུགས་པའི་སློབ་ཕྲུག་གུན་ལ་2023-24་ལོའི་རིང་ལ་དགུན་དུས་སི་གུང་སེང་ངི་ཟབ་སྦྱོང་ཐོན་ཏེ་མཇུག་རྩིས་མཛད་སྒོའི་གྲ་སྒྲིག་མཛད་དེ་ཨིན་ནོག། འི་མཛད་སྒོའི་ནང་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ལས་སྡེ་དཔོན་གཞོན་པ་ཚེ་རིང་དབང་ཕྱུག་སྐུ་མགྲོན་གཙོ་བོ་དང་ཤེས་རིག་ལས་སྡེའི་དཔོན་པོ་ཌོག་ཊར་ཐུབ་བསྟན་ནོར་བུ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ཨིན་ནོག། འི་སྐབས་སྐུ་མགྲོན་གཙོ་བོ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གི་གསུང་བཤད་སལ་ལིན་ཞིག། འི་ཙོགས་སི་ཟབ་སྦྱོང་ལོ་ལྟར་གྲ་སྒྲིག་མཛད་ཅེས་པོ་བསྟོད་ད་མཛད་དེ་ཞིག། རང་སྐྱོང་ཚོགས་པའི་ཕྱོགས་ནེ་ཅི་ཉན་ནེ་རོགས་རམ་སལ་ཅེས་སི་བློ་སྐྱེལ་སལ་ལ་མཛད་དེ་ནོག། ཇ་མེད་ཨུ་ལེ་མ་ཨིས་ན་ཨ་ཤ་རྱ་ཀར་གིལ་ལི་ཕྱོགས་ནེ་ཤབ་བེ་མི་རཱཇ་སི་ཅེས་དང་འབྲེལ་ཏེ་དམིགས་བསལ་ལི་སྒྲིག་རིམ་ཞིག་གི་གྲ་སྒྲིག་ཅོ་བ་མཛད་དེ་ནོག། འི་བོ་དང་འབྲེལ་ཏེ་ཀར་གིལ་ལི་ཁྲོམ་སྟེང་སྒམ་ཡུལ་ལི་མས་ཇིད་གུན་ནི་ནང་ང་སྨོན་ལམ་ཚོགས་པ་གུན་ཚོགས་ས་མཛད་དེ་ཞིག་དང་ནོག། འི་དུས་ཇ་མེད་ཨུ་ལེ་མ་ཨིས་ན་ཨ་ཤ་རྱ་ཀར་གིལ་ལི་ཁྲི་པ་ཤེག་ན་ཟིར་མེ་ཧ་དི་མོ་ཧམ་མད་སྐུ་མགྲོན་གཙོ་ཚུལ་ལ་ཐུགས་ས་མཛད་དེ་ཤབ་བེ་མི་རཱཇ་སི་གནད་དོན་ནི་སྐོར་ལ་ཞིབ་གསལ་བཤད་ད་མཛད་དེ་ནོག། کیا ایک ایسا رسول، اس سال آپ کے حق میں کیا ایک ایسا رسول، جس نے سروں کے ساتھ دلوں کو جھکا دیا، جس نے سروں کے ساتھ دلوں کو جھکا دیا۔ چند مصرعے، یہ میں انشاءاللہ آج قصیدہ بیان بایو کہ من نونو محمد قاسم غربت کا دعوت تھا کہ یہ بھی آپ کو ذکر کرتے ہیں، یہ قصیدے کا سارے مجلس کو بیان بایو۔ صلوا علی ཨིན་ཏི་ཛིམ་ཀ་མི་ཊི་ཡོག་མ་ཧོར་ལམ་དགོན་མང་གལ་པུར་རི་གྲ་སྒྲིག་གི་ཀ་དེ་རིང་ཨི་མམ་བར་ག་ཡོག་མ་ཧོར་ལམ་ཇི་ཨེམ་པུར་རི་ནང་ང་ཨི་དི་མ་བཱས་དད་གུས་མཉམ་པོ་སི་ཡ་མཛད་དེ་ཨིན་ནོག། འི་དུས་ཤེག་ཧ་སན་ས་བེ་རི་སྐུ་མགྲོན་གཙོ་ཚུལ་ལ་ཐུགས་ས་མཛད་དེ་ནོག། ཡ་ན་ཁོ་རང་ང་ཏང་པེ་གམ་པར་ང་ཏང་ཟུར་རེ་ག་ནོ་ག་ཨིན་ཤ་ཨལ་ལ་ང་ཏང་ཡ་ནི་ཨ་ཇར་ས་བབ་ཆོག། هو الذي بعث في الأميين رسولا منهم يتلو عليهم آياته۔ خدائے فہم ذات آیات کن تلاوت کن، چی باید پریس؟ اور آیات کن تلاوت باید پریس، زر باید پریس، خدائے استثناء، خدائے نشانی۔ ويزكيهم، دنیا تزکیہ نفس باید تو پریس، ٹھیک؟ تزکیہ نفس پیغمبر ہدف کنی شی دینے چک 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 نظر بنا۔ ལོ་གཞུང་ཏང་ཚོགས་ལ་མདང་དང་དེ་རིང་ལུག་ཁིལ་དགའ་ལྡན་དར་རྒྱས་གླིང་དགོན་པ་དང་གླེ་ལོ་འཁོར་རི་དུས་མཆོད་མདོས་མོ་ཆེ་བརྩི་སྲུང་མཛད་དེ་ནོག། ད་ལོ་གླེ་མདོས་མོ་ཆེ་མདོས་ལོ་གཞུང་ཨན་ཚོགས་ལ་བྲག་ཐོག་དགོན་པའི་བླ་མ་འུ་ཆོས་གཙོས་པའི་དགེ་འདུན་པ་ལྷན་རྒྱས་སི་སྒྲུབ་པ་མཛད་དེ་ཨིན་ནོག། ཡང་མདོས་མོ་ཆེ་གསེར་སྐྱེམས་དང་དཀར་འཆམ་ལྕིམ་རི་དགོན་པའི་དགེ་འདུན་པ་ལྷན་རྒྱས་སི་མཛད་དེ་ཨིན་ནོག། ད་ལོ་གཏོར་ཟློག་གླིང་ཤེད་དགོན་པའི་དགེ་འདུན་པ་ལྷན་རྒྱས་སི་སྒྲུབ་པ་མཛད་དེ་དེ་རིང་སྟིང་མཇུག་གི་ཞག་ག་གཏོར་ཟློག་འཕང་ང་མཛད་དེ་ནོག། བདུན་བརྒྱད་ང་ཏང་ངི་སྐུ་རིམ་སྒྲུབ་པ་མཛད་མཁན་པོ་ད་དེ་རིང་ང་ཏང་གཏོར་མའི་ཞག་ག་མཁར་ནས་ཞུས་ཏེ་ཨི་ང་ཏང་ངི་སྐད་པོ་ཆེ་ནང་ང་ད་ཅི་སི་མདོས་པོ་ད་ཀྱའོ་ཟེར་ཧྲ་ཏེ་ནོག། ང་ཏང་ངི་གཏོར་མ་གྱུར་ཏེ་ཨིན་ནོག། མ་ནེ་མདོས་པོ་ནི་ང་ཏང་ངི་ཨི་ཀ་ཧྲག་བཅུག་ཨང་མ་བཅུག་མི་ཚང་མའི་བྱིན་རླབས་པ་ཁོག་སྟོབས་བཏང་སྟེ་དེ་ན་བོ་ན་མཉམ་པོ་དེ་རིང་ང་ཏང་ངི་གླེ་མདོས་མོ་ཆེ་སྐུ་རིམ་སྒྲུབ་པ་མཛད་མཁན་པོ་ང་ཏང་ང་ལོ་ཕྱུགས་རྟག་ཏུ་རྒྱལ་ཅེས། སྐྱིད་པོ་ཡོང་ཅེས། དམག་འཁྲུག་མུ་གེ་མེད་མཁན་ཞི་བདེ་ནང་མཉམ་པོ་ང་ཏང་ངི་ཨི་བིས་སོ་ཅོ་བིས་སི་ལོ་བོ་བུད་ཅེས་སི་ཕི་ཡ་ང་ཏང་ངི་གླེ་མདོས་མོ་ཆེ་སྐུ་རིམ་སྒྲུབ་པ་མཛད་དེ་དེ་རིང་ང་ཏང་ངི་མཇུག་བསྡུ་བ་མཛད་དེ་ནོག། 29འི་ཞག་ལ་དེ་ནས་གཏོར་མ་དེ་ནས་ཟོར་དུ་གྱུར་ཏེ་དེ་ནས་གཏོར་མའི་ཚུལ་དུ་བགེགས་དང་བར་ཆད་སེལ་བའི་ཕྱིར་དུ་ད་འཇིག་རྟེན་ལ་ནད་ཡམས་མུ་གེ་མི་ཡོང་ཅེས། དམག་འཁྲུག་འཇོམས་ཅེས། དེ་ནས་ནོར་མེད་པ་རྣམས་ལ་ནོར་རྙེད་ཅེས། ཚེ་མེད་པ་རྣམས་ལ་ཚེ་གསོ་ཅེས། དེ་ནས་མདོས་པོ་ཁྱེར་ཏེ་ན་དེ་ནས་མ་བྱིན་རླབས་ཅན་ཅན་ཀ་ན་དེ་ནས་དེ་སོང་པ་ད་དེ་རིང་དེ་ནས་རྟིང་མཇུག་པོ་ཡིན། དེ་ནས་འབྱོར་མོ་གཟིགས་གསུམ་གྱི་སྒོ་ནས་དེ་ནས་བྲག་ཐོག་དགོན་གྱི་དགེ་འདུན་རྣམས་ཀྱིས་དེ་ནས་དེ་རིང་མདོས་པོ་དེ་ནས་མེ་ཡར་ཕུལ་བ་མཛད་དེ། ICAR Central Arid Zone Research Institute Regional Research Station ནི་ཕྱོགས་ནེ་ཊྲའི་བལ་སབ་པླན་ནི་ནང་ལོགས་ཀ་ཧེ་མིས་སྒམ་ཡུལ་ལི་ཞིང་པ་གུན་ལ་ཚོད་མ་ཐོན་སྐྱེད་རྒྱལ་ལ་མཛད་ཅེས་སི་སྐོར་ལ་ཧ་གོ་སྤེལ་ཅེས་སི་སྦྱོང་བརྡར་ཞིག་གྲ་སྒྲིག་མཛད་དེ་ཨིན་ནོག། འི་སྦྱོང་བརྡར་རི་ནང་ང་ཞིང་པ་15ལྷག་ཙམ་མི་ཁག་ལེན་ཏེ་ནོག། དེ་རིང་སྲིད་བློན་ན་རེན་དར་མོ་དི་པྲ་ག་ཏི་མེ་དཱན་ནི་བྷ་རད་མན་ཌ་པ་ནི་ཀ་སྐྱོད་ད་ཅིག་སྲིད་བློན་ལ་དགའ་བསུ་གཟབ་རྒྱས་ཞུ་བ་མཛད་དེ་ནོག། ལྡི་ལི་པྲ་ག་ཏི་མེ་དཱན་ནི་ཨ་ཅཱརྱ་ཤྲི་ལ་པྲ་བྷུ་པ་དའི་དམ་བཅའ་150པའི་སྐབས་འཇིག་རྟེན་ནི་ལྟ་ནེ་སྒོ་སྐྱོང་གུན་ནི་ཚོགས་པ་ཚོགས་ཏེ་ཨིན་ནོག། འི་ཚོགས་པའི་ནང་སྲིད་བློན་ན་རེན་དར་མོ་དི་སྐུ་མགྲོན་སོ་ཚུལ་ལ་ཐུགས་ས་མཛད་དེ་ནོག། སྲིད་བློན་ན་རེན་དར་མོ་དི་དེ་རིང་རྒྱལ་ས་ནིའུ་ལྡི་ལིའི་པྲ་ག་ཏི་མེ་དཱན་ནི་ཀ་སྐྱོད་མཁན་ཡོད་མཁན་བྷ་རད་མན་ཌ་པ་ནི་ཀ་མཛད་སྒོ་ཞིག་གི་སྐབས་ཨ་ཅཱརྱ་ཤྲི་ལ་པྲ་བྷུ་པ་ད་ཀ་དད་གུས་གང་ཤན་ཞུ་བ་མཛད་དེ་ནོག། प्रणमामि सदा प्रभुपादपदं, प्रणमामि सदा प्रभुपाद। རྒྱ་གར་རི་ཡུལ་ལི་བྱང་ཤར་ཕྱོགས་སི་རྒྱལ་ཁག་གུན་ནི་ཡར་རྒྱས་སི་ཕི་ཡ་རྒྱ་ཆེན་མོའི་ལྟ་ནེ་ཀ་ལ་སིར་ཨ་ཧྲུལ་ལིན་ཡོད་དེ་ཨིན་ནོག། འི་བོ་དང་འབྲེལ་ཏེ་དེ་རིང་རྒྱལ་ས་ནིའུ་ལྡི་ལིའི་ནང་ང་གཙོ་གཞུང་ངི་སྒམ་ཡུལ་ཡར་རྒྱས་སི་ལྷན་ཁུངས་སི་བློན་པོ་གི་རི་རཱཇ་སིང་ངི་མེ་གྷ་ལ་ཡའི་ནང་ང་གཞུང་ངི་ཕྱོགས་ནེ་འཆར་གཞི་སྣ་ཚོགས་སུ་ཧྲུལ་ལིན་ཡོད་མཁན་ནི་སྐོར་ལ་སྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནོག། འི་ཚོ་གཙོ་གཞུང་ངི་བློན་པོའི་མེ་གྷ་ལ་ཡའི་ནང་ང་གཙོ་གཞུང་ངི་ཕྱོགས་ནེ་ཅི་ས་ཐོག་ནེ་རོགས་རམ་སལ་ལིན་མོལ་ཏེ་བློ་འགེལ་སལ་ལ་མཛད་དེ་ནོག། འི་བོ་དང་འབྲེལ་ཏེ་ང་ཞའི་འཐུས་མི་ཨོ་པི་ཡ་དབ་བི་གཙོ་གཞུང་ངི་བློན་པོ་དང་མཉམ་པོ་ཞལ་ཏ་སལ་ཏེན་པིན། आने वाले दिन में 5 साल में पूर्वोत्तर में कोई महिला नहीं बचेगी जो लाखपति नहीं होगी, क्योंकि वहाँ सहज है, उनको लाखपति बनाना। ཨིན་ན་དང་མཉམ་པོ་གནས་ཚུལ་ཐོན། ཇུ་ལེ།